ມາຄ່ະພີ່ນ້ອງ, ມື້ນີ້ລູກສາວຂີ້ບົ່ນຊິພາມາເຮັດອີ່ຫຍັງ? ຄົນຂະຫຍັນກໍເຂົ້າຄົວຄືເກົ່າ, ເຮັດອີ່ຫຍັງ? ມ້ຽງກ໋ວຍຕຽວຄ່ະພີ່ນ້ອງ, ມ້ຽງກ໋ວຍຕຽວກໍຄືມ້ຽງປາທູເນາະ, ຊິເອີ້ນພາສາກາງກໍມາທອດປາກັນ. ມັນມີປາໂອ ມີລູກປາທູນຳເດີພີ່ນ້ອງ, ແລ້ວກໍມີແມ່ປາທູນຳ ພັດວ່າ ມາທອດໂຄເລໂຄເລ, ທອດກໍບໍ່ໄດ້ທອດຍາກດອກພີ່ນ້ອງ. ຄົນເຄີຍເຮັດກັບເຂົ້າ ເຮັດຫຍັງມັນກໍຍາກ, ເຮັດຫຍັງມັນກໍງ່າຍ ແມ່ນບໍ່ພີ່ນ້ອງ? ເວົ້າອີ່ຫຍັງກໍຜິດພາດໝົດແຫຼະພີ່ນ້ອງເອີຍ. ພໍເຮົາທອດປາສຸກແລ້ວ ເຮົາກໍຊິເອົາປາຂຶ້ນໃຫ້ມັນສະເດັດນ້ຳມັນເດີພີ່ນ້ອງເດີ. ເອົາປາຂຶ້ນໃຫ້ສະເດັດນ້ຳມັນ ແລ້ວເຮົາກໍຄ່ອຍໄປໃສ່ຈານ ເຮັດທີລະຢ່າງ. ເມນູນີ້ນະ ມັນມີຫຼາຍຂັ້ນຕອນເດ້ພີ່ນ້ອງ. ມີອີ່ຫຍັງແດ່? ແຕ່ວ່າລູກສາວຂີ້ບົ່ນຕັດມາຊ່ຳນີ້ ມີລວກຖົ່ວງອກ ມີກຸ້ງແຫ້ງ ມີຖົ່ວຂົ້ວ ຖົ່ວລິສົງຂົ້ວນະ. ແຕ່ວ່າອັນນັ້ນເຮົາຊື້ມາຖົງລະ 20 ບາດເນາະພີ່ນ້ອງເນາະ. ເຮົາກໍມີແຕ່ມາທອດປາທູເອົາ. ແລ້ວກໍຄັນຜູ້ໃດມັກກໍມີຜັກອັນນີ້ນຳເດີພີ່ນ້ອງ, ຜັກແປ້ນນະ ຄັນພາສາລາວບ້ານເຮົາກໍ, ແຕ່ວ່າພາສາກາງເພິ່ນກໍຈະເອີ້ນວ່າຜັກກຸຍຊາຍເນາະພີ່ນ້ອງເນາະ. ມັກໃຜມັກມັນ ເອີ້ນໃຜເອີ້ນມັນເນາະ. ທອດປາແລ້ວເຮົາກໍຊິມາເຮັດນ້ຳຈິ້ມ. ນ້ຳຈິ້ມເຮົາກໍບໍ່ມີອີ່ຫຍັງມາກມາຍເດີພີ່ນ້ອງ. ພິກນີ້ກໍເຮົາກໍຫັ່ນໄວ້ໂລຍໜ້າ, ມີພິກຂີ້ໜູ, ພິກແດງຈິນດາ ແລ້ວກໍມີຫົວຫອມ ແລ້ວກໍມີໄອ້ຜັກຊີເດີພີ່ນ້ອງ, ຫຼືບໍ່ແມ່ນຜັກຊີລາວເດ້ ຜັກຊີຫອມນີ້ແໝ່ພີ່ນ້ອງ. ຫັ່ນແລ້ວກໍຕຽມໄວ້ ແລ້ວເຮົາກໍໄປເຮັດເຄື່ອງຄ່ະພີ່ນ້ອງ. ການທີ່ເຮັດກັບເຂົ້າມັນກໍບໍ່ໄດ້ຍາກດອກ, ເຮົາເຄີຍເຮັດແລ້ວມັນກໍງ່າຍພີ່ນ້ອງ. ແຕ່ວ່າຄັນເຮົາບໍ່ເຄີຍເຮັດ ເຮົາບໍ່ຮູ້ສູດ ມັນກໍຖືວ່າເຮັດຍາກຢູ່. ນ້ຳຈິ້ມກໍບໍ່ຍາກຄ່ະພີ່ນ້ອງ, ໃສ່ນ້ຳຕານຊາຍ ໃສ່ຊູລົດ. ຄັນຜູ້ໃດມີນ້ຳຕານປີບກໍໃສ່ນ້ຳຕານປີບເດີພີ່ນ້ອງ. ນ້ຳຕານປີບນີ້ມັນຊິຫອມ ມັນຊິຫວານຈ້ະ. ແຕ່ວ່າມື້ນີ້ລູກສາວຂີ້ບົ່ນໃສ່ເປັນນ້ຳຕານຊາຍ ແລ້ວກໍໃສ່ນ້ຳປາ ນ້ຳໝາກນາວຄ່ະ. ສ່ຳນີ້ລະພີ່ນ້ອງ, ເຮົາກໍຄົນເດີພີ່ນ້ອງ, ຄົນຈົນນ້ຳຕານໄອ້ລະລາຍພຸ້ນລະ. ບີບມະນາວ, ມະນາວກໍຄັນນ້ຳຈິ້ມເຮົາຫຼາຍກໍໃສ່ໝາກນາວຫຼາຍ, ຄັນເຮົາເຮັດໜ້ອຍກໍໃສ່ໝາກນາວໜ້ອຍ. ຊິມເອົາພີ່ນ້ອງ, ຜູ້ໃດມັກປ່ຽວ ຜູ້ໃດມັກເຄັມກໍ ຜູ້ໃດມັກຫວານກໍເຕີມໄປຫຼາຍໆເລີຍຈ້ະ. ອັນນີ້ກໍເຮັດແລ້ວກໍຄືໃຫ້ຄຸນພໍ່ບ້ານເພິ່ນຊິມຄ່ະພີ່ນ້ອງ. ເພິ່ນວ່າຂາດປ່ຽວກັບຫວານ, ໂອ້ຍ ໄດ້ເອົານ້ຳຕານມາເຕີມອີກ. ເຮັດແລ້ວກໍພີ່ນ້ອງ ເຮັດນ້ຳຈິ້ມຄືກັນ. ຄັນລູກສາວເຮັດນ້ຳຈິ້ມນະ, ຄັນວ່ານ້ຳຈິ້ມເຂົ້າມັນໄກ່ ຫຼືວ່ານ້ຳຈິ້ມທຸກຢ່າງຊິໃຫ້ຄຸນພໍ່ບ້ານເພິ່ນເປັນຄົນຊິມຄ່ະ. ຖ້າເພິ່ນຊິມແລ້ວເພິ່ນບອກວ່າແຊບແລ້ວ ກໍຖືວ່າໃຊ້ໄດ້ເລີຍເດ້ພີ່ນ້ອງ, ໂອເຄເລີຍເດ້. ເຮົາເປັນຄົນເຮັດນະ, ເຮົາຊິມແລ້ວມັນບໍ່ມີລົດຊາດພີ່ນ້ອງ, ຈັກມັນເປັນແນວໃດ. ບາດນີ້ນະ ເວລາກິນເຮົາກໍບໍ່ໄດ້ຍາກເດີພີ່ນ້ອງ. ແລ້ວເສັ້ນນະ ເປັນແຜ່ນນະ ເຮົາໄປຫາຊື້ຕາມຕະຫຼາດເດີພີ່ນ້ອງ. ບອກເຂົາວ່າເສັ້ນມ້ຽງກ໋ວຍຕຽວທີ່ຈະເອົາໄປຫໍ່ເປັນແຜ່ນ ກໍບອກເຂົາ ເຂົາກໍຮູ້ເລີຍລະພີ່ນ້ອງ. ແຕ່ວ່າຄັນເປັນເສັ້ນນ້ອຍໆນະບໍ່ໄດ້ເດ້. ເປັນຫຍັງ? ມັນຊິເປັນເສັ້ນເອົາມາຜັດສະອິ້ວຄ່ະພີ່ນ້ອງ. ທີນີ້ກໍເສັດລຽບຮ້ອຍແລ້ວ ເຮົາກໍມາເສີບເບິ່ງແມ່ພີ່ນ້ອງ ຕາແຊບບໍ່? ມາເດີຈ້າ ມາກິນນຳກັນ ແຊບ.